ཡ་ཇུ་ལེ། ལེ་ནི་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ཡང་ཨེ་ཀ་ན་ང་དང་ཚིག་ཁ་ཅིག་ཞུ་ཡིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། བསླབ་པ་ནོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དང་ལྟ་དེ་ནི་ང་དང་དེ་རིང་ཁེབས་ཏེ་ནང་དམིགས་བསལ་གྱི་ང་དང་ད་ཡིན་ན་ཡང་ངས་ཕྱག་དཔེ་ཅིག་དང་བཀལ་ཏེ་དེ་ལ་འགྲེལ་བཤད་ཞུ་ཅེས་མེན། སྤྱི་ཡོངས་ན་ད་ཡང་རྩ་བའི་ཚིག་ཁ་ཅིག་ཞུ་ཡིན་བསམ། སོང་པ་སང་ན་ད་ང་དང་ཧ་ལས་ཆོས་ཉན་མཁན་ད་ཚོགས་པའི་ནང་བཞུགས་མཁན་ཡིན་འགྲོ་ཡ་སུ་ཞིག་ཡིན་ན་ཡང་། གོ་མེ་ཀ་ང་དང་ཚང་མ་དུས་དང་རྣམ་པ་ཀུན་ཏུ་ཡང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 ་བསམ་བློ་བཏང་དགོས་ཤེས་ཤིག་ཅི་ནོག་ཞུ་ན། ག་ཁེ་ཏེ་ན་ང་དང་དག་ས་ག་ཁེ་ཏེ་ན་འགྲོ་བ་རིགས་དྲུག་ཧ་ལས། དམྱལ་བ་ཡི་དྭགས་དུད་འགྲོ་ལྷ་མི་ལྷ་མ་ཡིན་འགྲོ་བ་རིགས་དྲུག་གི་ནང་ང་དང་མི་ནང་ང་སྐྱེས་ཏེ་ཡོད་མཁན་པོ་ང་དང་རང་ནང་རང་ངོ་སྤྲོད་ཡང་མེན་ན་ང་དང་རང་ནང་རང་ང་མི་ཡིན་བསམ་སྟེ་ང་མི་སྐྱེས་ཏེ་ཡོད་བསམ་སྟེ་རང་རང་ཉིད་མི་ཡིན་པའི་འདུ་ཤེས་ཡང་མེན་ན་རང་ཉིད་མི་ཡིན་པའི་ངོ་སྤྲོད་པོ་ཁེ་ཏེ་ནང་ཡང་ཡང་མཛད་དགོས་ཤེས་པོ་མང་སྟེ་ཡང་ང་དང་ཁག་ཅན་ཅིག་ཆགས་ནོག། ཅི་ཡ་ཟེར་ན་དེ་མེན་ན་བར་བར་ལ་ང་དང་མི་ཡིན་མཁན་པོ་ཤེས་ད་ཤེས་ས་ནོག། ཡིན་ནའང་ང་དང་སེམས་ལ་དྲན་ཏེ་དེ་མི་ཡིན་མཁན་པོ་ལ་མི་ལ་འགྲོ་བ་གཞན་ལ་མེད་པའི་ཁྱད་ཆོས་ཅི་ཞིག་ཡོད་ཀྱག། དེ་ང་དང་དག་ས་ཐོབ་སྟེ་ཡོད་ཀྱག། དཔེར་ན་ག་མི་ཞིག་ག་ཅ་ལག་མ་རིན་ཐང་ཅན་ཅིག་ཡང་ནོར་བུ་མ་རིན་ཐང་ཅན་ཅིག་ཡོད་ན། དེ་ནོར་བུ་རིན་ཐང་ཡོད་མཁན་པོ་ཁོ་རང་ངོ་སྤྲོད་བཅོས་ཏེ་ཡང་མེན་ན་ཁོ་རང་ཤེས་ཏེ་ཡང་མེན་ན་ཁོ་རང་ཡང་ཡང་བསམ་བློ་མ་འཁོར་ན། དེ་ནོར་བུའི་ཀ་ན་ཁོ་ཅི་རེ་ཕན་ཐོགས་ཡོང་དགོས་སེད་འོ་དེ་ཕན་ཐོགས་ནན་ཅེས་པོ་བརྗེད་ཆེད་ཀྱག། དེ་ན་ཙོགས་ལ་ང་དང་མི་ཚང་མ་ཁེ་ཏེ་ན་ག་ང་དང་མི་ཞིག་སྐྱེས་པ་ན་ཕར་ལ་མི་ཡ་འོ་འགྲོ་བ་རེ་སེམས་ཅན་གཞན་ལ་མེད་པའི་ཁྱད་ཆོས་ཡོད་མཁན་པོ་ང་དང་ཧ་གོ་སྟེ་དེ་ཀ་ན་ཕན་ཐོགས་ནན་ཅེས་ཤིག་ཡོད་ཀྱག། འོ་དེ་ཕན་ཐོགས་པོ་ནན་མ་ཡིན་ན་ང་དང་མི་ཚེ་སྟོང་ཟད་ཟེར་ན་ཡང་མི་ཚེ་ཆོན་ལ་བུད་འདུག་ཟེར་ཤ་མེན་ན་འོ་དེ་ན་ང་ཆེད་ཀྱག། སོང་པ་སང་ན་ང་དང་སུ་དང་སུ་ཞིག་ཡིན་ན་ཡང་དུས་དང་རྣམ་པ་ཀུན་ཏུ་འོ་ད་ལན་ང་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ། འོ་ད་མིའི་ལུས་རྟེན་བཟང་པོ་འདི་ནི་འོ་ཡིད་བཞིན་གྱི་ནོར་བུ་བརྒྱ་ཕྲག་སྟོང་ཕྲག་སང་ཚ་ལྷག་པ་ཡིན་ནོག་ཟེར་ཏེ་ང་དང་ད་ངེད་ཅག་མང་པོ་ཞིག་མགོན་ཅིག་ཡོངས་ཏེ་ནོག། དལ་བའི་རྟེན་འདི་ཡིད་བཞིན་ནོར་ལས་ལྷག། འདི་འདྲ་རྙེད་པ་ད་རེས་ཙམ་ཞིག་ཡིན་ཟེར་ཅིག། འོ་ད་ང་དང་ག་ད་ཕྱག་དཔེ་ཚང་མའི་ནང་ན་ནི་ང་དང་ཟེར་ནས་ག་ང་དང་བཤེས་སྤྲིང་ཞུས་ཙ་ནང་དེ་ནང་ཞུས་ཏེ་ནོག། ལག་ལེན་སོ་བདུན་མ་ཞུས་ཙ་ནང་དེ་ནང་ཞུས་ཏེ་ནོག། ད་དེ་ན་ཙོགས་ལ་ཡོན་ཏན་གཞིར་གྱུར་མ་ཞུས་ནང་དེ་ནང་ཞུས་ཏེ་ནོག། འོ་ད་ང་དང་དལ་བའི་རྟེན་ག་ཁེ་ཏེ་ན་བདེན་པ་དེ་རྩ་ཅན་ཡིན་མཁན་པའི་སྐོར་ལ་ངོ་སྤྲོད་དཔེ་ཆ་ཚང་མའི་ནང་ཞུས་ཅིག་ཡོངས་ཏེ་ནོག་ལེ། འོ་ད་སོང་པ་སང་ན་ང་དང་མིའི་ལུས་རྟེན་བཟང་པོ་ཐོབ་སྟེ་ཡོད་མཁན་པོ་ཧ་གོ་སྟེ་འོ་ད་དེ་ཀ་ན་ཕན་ཐོགས་ནན་མ་ཡིན་ན། ཧ་ལས་དུས་ཞག་ཅིག་ན་ཞག་ཅིག་ག་ཕན་ཐོགས་ཅན་ནི་ཅ་ལག་པོ་ང་དང་ལག་པ་སླེབས་ཏེ་ཡོད་དེ་གནས་སྐབས་ལ་དེ་ཀ་ན་ཕན་ཐོགས་ནན་མ་ཡིན་ན་ཞག་ཅིག་ཨི་ཟུག་གི་ཆོན་ལ་བོར་བཏང་ན་ནི་ཞག་ཅིག་ན་ཞག་ཅིག་གོད་ལ་ཆ་ཆ་ཡིན་ནོག་བསམ་མཁན་པོ་ང་དང་ཡོང་དགོས་ཏེ་ནོག་ལེ། འོ་ད་དེ་ཡོད་ན། དེ་ཀ་ན་འོ་ད་ང་དང་ཅི་ཆོག་ཟེར་ན་ཆོས་ཅོ་ཅེས་སི་བསམ་བློ་ང་དང་འོ་དེ་ན་འཁོར་རེད་ཀྱག། མི་ཚེ་སྟོང་ཟད་ལ་ཆ་ཅེས་པོ་ང་དང་བཀག་ཉན་ནེད་ཀྱག། མི་ལུས་རིན་ཅན་པོ་དལ་བ་བརྒྱད་དང་འབྱོར་བ་བཅུ་ཚང་པ་མདོར་བསྡུ་ན་དལ་བའི་རྟེན་ལ་སྙིང་པོ་ལེན་ཉན་ནེད་ཀྱག། འོ་སོང་པ་སང་ན་འོ་ང་དང་ཡང་ཡང་བསམ་བློ་འཁོར་ཏེ་དེ་ནང་གཅིག་གཉིས་པ་ཁེ་ཏེ་ནང་དལ་བ་བརྒྱད་དང་མིའི་འབྱོར་བ་བཅུ་ཚང་མིའི་ལུས་རྟེན་བཟང་པོ་ཐོབ་སྟེ་ཡོད་ན་ཡང་ནམ་འཆི་ངེས་མེད་ཡིན་པ་སང་ན་ང་དང་ཚང་མ་ད་མཐོང་ཅིག་དང་ཡིན་ནོག་ལེ། ང་དང་གཡས་ན་ཡོད་པའི་མི་ཙམ་ཞིག་གྲོངས། གཡོན་ན་ཡོད་པའི་མི་ཙམ་ཞིག་གྲོངས། འོ་མདུན་ན་ཡོད་པའི་ཁྱི་ཙམ་ཞིག་གྲོངས། འོ་ད་ང་དང་ནང་སྔན་ལ་ག་ལས་ཅོན་ཅིག་འོ་སློབ་གྲྭ་ཆེན་ཅིག་འོ་དེ་ཡ་ཏོ་ཙ་གོ་ཙམ་ཞིག་གྲོངས་ཏོག། འོ་ད་ཡ་ཡོད་ནས་ཡུལ་ཚང་མའི་གནས་ཚུལ་ཚོར་རན་པོ་ཅིག་མི་ཙམ་ཞིག་རེ་གྲོངས་འདུག། འོ་ད་ཁྱེད་རང་གྲོངས་ཤེས་ཤིག་མེན་ནོག་ག། ང་མ་ན་ཨི་ཙམ་ཞིག་ལུས་ཤེས་ཟེར་ང་དང་ཨི་ཟུག་ཞིག་ད་མ་ན་རྟེན་གཞི་ཅན་ཅིག་དང་པད་ང་དང་དང་དེ་རིང་ཡ་ཟེར་ན་གེ་རན་ཊི་ཡོད་མཁན་ནི་མི་ཞིག་ཡིན་ནོག་ག་ཟེར་ན་མ་ནོག་ག་ལེ། ཡིན་ནའང་ཁོ་ང་དང་ཁོ་སྟབས་ལེགས་ཏེ་ད་རུང་ཚུགས་པ་མ་ཤི་ཡ་ལུས་ཏེ་ཡོད་པ་སང་ན་འོ་ད་ང་ད་རུང་ཚུགས་པ་དེ་རིང་ཚུགས་པ་མ་ཤི་ཡ་ལུས་ཤེས་པོ་ད་འོ་འགྲོ་ཧ་ལ་བསམ་སྟེ། འོ་ང་རང་སྐྱེ་བ་སྔན་མའི་ལས་དང་སྨོན་ལམ། འོ་དེ་ནས་ཕྱོགས་བཅུའི་རྒྱལ་བ་སྲས་དང་བཅས་པའི་བྱིན་རླབས་དང་དངོས་གྲུབ། འོ་བླ་མ་དགེ་བའི་བཤེས་གཉེན་རྣམས་ཀྱི་འོ་དྲུང་ན་འོ་ད་དེ་ནས་ག་ཁེ་ཏེ་ན་ཆོས་མང་ཉུང་རེ་ཐོས་པས་འོ་དེ་ཀུན་ནི་བག་ཆགས་ནུས་པ་བྱིན་རླབས་ཀུན་ལ་བརྟེན་ཏེ་ང་ད་རུང་ང་མ་ཤི་ཡ་ལུས་ཤེས་པོ་ད་འགྲོ་ཧ་ལ་བསམ་སྟེ། ད་འོ་ན་རང་ན་རང་དགའ་བ་སྒོམ་དེ་བ་ང་རྒྱལ་སྒོམ་སྟེ་མ་ནོག་སྤོབས་པ་ཅོས་ཏེ་ནོག། སོང་པ་སང་ན་ད་དེ་ཚང་མ་བསམ་བློ་བཏང་བཏང་ཅིག་དང་མཉམ་པོ། ཨེ་ནི་ད་ངས་ཅོ་ཉན་ཅེས་ཅི་འདུག། ཧ་ལེ། ད་ང་ཏང་རང་ན་རང་ཙ་པིག་བསམ་བློ་བཏང་དང་། ཧ་ལེ་ཙམ་པིག་བསམ་བློ་སལ་ཏེ། བདེན་པའི་རང་ཧ་ལེ་བདེན་པའི་རང་ང་རང་རང་ཕན་ཐོགས་ཅན་ནི་ཅ་ལག་ཅིག་མི་ཚེ་ནང་ང་ཅི་ཅོ་ཉན་ཅེས་འདུག། མ་ན་མི་ཡ་དྲི་མ་དྲི་ཡ་རང་ན་རང་བསམ་བློ་བཏང་སྟེ་རང་ན་རང་མ་ན་མི་སུའང་མེད་ཚེ་ག་འདུག་སྟེ་མ་ན་མི་ནིཊ་གཉིས་གསུམ་ཅིག་བསམ་བློ་བཏང་། ཧ་ལེ། ཨོ་ད་དཔེ་ཆའི་ནང་ང་གསུངས་འདུག། བླ་མ་དགེ་བའི་བཤེས་གཉེན་ངོ་ནས་གསུངས་འདུག། ཅིག་གསུངས་འདུག་མ་རང་ན་རང་བསམ་ན་ད་ང་རང་རང་བརྟག་དཔྱད་བཅོས་ན་མ་ན་ང་རང་རང་བདེན་པའི་རང་ཕན་ཐོགས་ཅན་ནི་ཅ་ལག་ཅིག་ཅི་ཡིན་ཅེས་འདུག། ཧ་ལེ་ད་ང་རང་རང་ཕན་ཐོགས་ཅན་ནི་ཅ་ལག་ཅིག་ཟེར་མཁན་པོ་ཅིག་ང་ཟེར་མཁན་པོ་ཅིག་ང་ཁེ་ཏེ་ན་དག་ས་ཚེ་འདི་ག་གཅིག་པོ་མ་ནོག་ཧ་ལེ། ང་ཁེ་ཏེ་ན་ང་ཏང་སེམས་ཀྱི་ཡིད་ཀྱི་རྣམ་པར་ཤེས་པ་ནང་མཉམ་པོ་རགས་ཏེ་ཡོད་པ་སང་ན་དེ་ཡིད་ཀྱི་རྣམ་པར་ཤེས་པ་སྐྱེ་བ་སྔན་མ་ན་ཡོངས་ཀྱག། ད་རུང་ཡང་སྐྱེ་བ་བརྒྱ་ཕྲག་མང་པོ་སྟོང་ཕྲག་འབུམ་ཕྲག་མང་པོ་ཚུགས་པ་ཆ་ཆ་ཡིན་པ་སང་ན་ང་འོ་དེ་གནས་སྐབས་ཚང་མའི་ནང་སླེབས་ཡོད་ཀྱག་ད། ང་སྐྱེ་བ་སྔན་མ་ཁྱི་ཡ་སྐྱེས་ཀྱག། ང་སྐྱེ་བ་སྔན་མ་བི་ལ་ཡ་སྐྱེས་ཀྱག། ང་སྐྱེ་བ་སྔན་མ་དམྱལ་བའི་ནང་སྐྱེས་ཀྱག། དེ་གནས་སྐབས་ལ་ང་དེ་སྡུག་བསྔལ་མྱོང་དགོས་ཟེར་ན་བདེ་སྐྱིད་མྱོང་སྟེ་ཡོད་ན་དེ་ཚང་མ་ང་སང་མྱོང་ཀྱག། ཡོང་ཅེས་ཅན་ནི་མི་ཚེ་ནང་ང་སང་མྱོང་ཆ་ཟིན་ནོག། སོང་པ་སང་ན་ང་ཟེར་མཁན་པོ་ཁེ་ཏེ་ན་ཐུང་ཅིག་མེན་ཀྱག། པད་རིང་མོ་ཡིན་ཀྱག། འོ་སོང་པ་སང་ན་ད་ང་འོ་ད་བདེ་བོ་ཞིག་མ་ན་ཧ་ལེ་ང་ཏང་ཁྱིམ་སའི་ནང་ཕང་ཡིན་ན་ཡང་མེད་ན་མ་ན་ཅང་མི་འདོད་ཅེས་ཤིག་རྒྱག་ཡིན་ན་འོ་ད་རུང་ང་ཚེ་རབས་བརྒྱ་ཕྲག་མང་པོ་བོར་ཡིན་ན་ཡང་མེད་ན་ནི་ང་སྣ་བཟང་པོའི་ཀ་སྐྱལ་ཡིན་ཟེར་མཁན་པོ་ཁེ་ཏེ་ན་ང་ཏང་ལག་ཡོད་དེ་ནོག་ལེ། འོ་ད་སོང་པ་སང་ན་ད་ང་ཏང་མི་དག་ས་ང་ཏང་ད་མིའི་ལུས་རྟེན་བཟང་པོ་ཐོབ་སྟེ་ནོག། ད་འདི་ཡང་མདང་ན་ཞུ་ཚར་མཁན་ཙོགས་ལ་རྟེན་གཞི་ཅན་ཅིག། ད་འདི་ནས་ནང་མ་ན་མ་འདྲ་ལ་མ་ན་ད་རུང་སྐྱེ་བ་ནམ་སང་ནམ་ཅིག་ང་ཏང་སང་མ་རིག་གེས་འདུ་དེ་ཚོགས་པ་འདི་ན་ལུས་རྟེན་བཟང་པོ་ཐོབ་སྟེ་དག་ས་འདི་ནས་ཚོར་བ་དང་ན་སྟངས་དང་ག་ཟུག་ཤིག་ན་འདི་ནས་ནང་ལུས་ན་ད་ང་ཏང་ཅི་ཡང་འགྲོགས་པ་འདི་ནས་ནང་འདུག་ན་འགྲོགས་པ་འདི་ལུས་ཤེས་མེད་ཀྱག་ལེ། ཐོ་རས་འདི་ཀ་ན་ང་ཏང་ཤི་ཆ་ནོག། ཤི་ཆ་ལ་ནི་ང་ཏང་དུས་རྒྱུན་ན་ང་ཏང་ཟེར་ར་ནོག། འོ་ད་ཞག་རྒྱལ་ལ་མི་ནུག་པ་སྐར་མ་རྒྱལ་ལ་མི་ནུག་པ་ནམ་ཟེར་ཤི་ཆ་ལ་ང་ཏང་ཞག་ལྟ་ཆ་སེ་དབང་འདུག་ང་ཏང་། ད་ང་ཏང་མི་མི་ཚེ་ནང་ཡོད་ནང་མེད་ནང་པོ་ཞག་རྩི་ན་ང་ཏང་སྐྱེ་ཞག་རྩི་ནོག། བར་ཐ་ཌེ་རྩི་ནོག། ག་ཉེ་རང་སྐྱེ་ཙ་ན་ཞག་ག་ལྟས་ཏེ་སྐྱེས་པིན་ན། ཞག་བཟང་པོ་སྐྱེས་པིན་ན། སྐར་མ་བཟང་པོ་སྐྱེས་པིན་ན། དབང་ཆ་མེད་ཀྱག་ལེ། ད་ང་ཏང་ཁག་ཆེ་ཤོས་ཅིག་ཡང་མེད་ན་ཉེན་ཁ་ཚ་ཤོས་ཤིག་འཇིགས་སྣང་ཆེ་ཤོས་ཐོབ་པ་ཤི་ཆ་སྤུན་ཀྱག། ཤི་ཆ་སྤ་ཞག་ག་ལྟས་ཏེ་ཤི་ད། དེ་ནི་ཐོ་རས་ཚེས་པ་རྒྱལ་ལ་འདུག་མ་ཞག་ལྟས་ཏེ་ཤི་ད་ཤི་དབང་ཆ་མེད་ཀྱག་ལེ། རྩིས་སྐོར་རེ་ད་ང་ཏང་། ཨི་ཞག་ག་ཤི་ན་རྒྱལ་ལ་འདུག་ག་ག་ཞག་ག་སྐྱེ་ལ་འདུག་མོ་ལྟ་བ་སྐྱོད་ད་ཨི་ག་ང་ག་ཚེས་པའི་ཞག་ག་ཤི་ན་རྒྱལ་ལ་འདུག་མེད་ཀྱག། ང་ཏང་དེ་ཚོ་དབང་ཆ་ཅང་མེད་པ་སང་ན་འོ་ད་ཤི་ཆ་ལ་ང་ཏང་འཇིགས་དགོས་ཤེས་ཤ་མེད་ན་ཤི་ཆ་པོ་ང་ཏང་ཡོང་ཆེས་ཤིག་སོང་པ་སང་ན་ད་དག་ས་ཚུགས་པ་མ་ཤི་ཡ་ལུས། ད་ད་རུང་ཡང་ཙམ་ཞིག་མ་ཤི་ཡ་ལུས། དཔེར་ན་ད་ང་ཏང་དེ་རིང་ང་ཏང་རང་སུ་དང་སུ་ཞིག་ཡིན་ན་ངེ་ཏང་ངེ་ཅང་སུ་ཞིག་ཡིན་ན་ང་ཏང་ཚང་མ་ནོག་ལེ། ཐོ་རས་ང་ཏང་ཨིན་ན་ཙམ་ཞིག་ཚུགས་པ་ང་ལུས་ཡིན་ན་མི་ལུས་ཟེར་མཁན་པོ་དག་ས་ད་ང་ཏང་ལུས་ཡིན་ཅི་ཡ་མ་ལུས་ས་ང་ཅང་ཟུ་མོ་བུ་མོ་ཅང་མི་ནག་ལུས་ཤག་ཅོ་ནོག་ད། ཨིན་ན། དཔེར་ན་ཨལ་ཏ་ཛ་རེག་ཚུགས་པ་ཨལ་ཏ་ཕི་ཏོག་ཚུགས་པ་ཐོ་རས་སྔ་ཏོག་ཚུགས་པ་ཤི་མཁན་ནི་མི་མང་པོ་ན་ཁོང་ཡང་དེ་ན་བསམ་བློ་ཡོད་ཀྱག། ཟུ་མོ་བུ་མོ་ཅང་མེད་པ་འདུག་སྤི་སྐྱིད་ཤི་ལ་སྐྱིད་ལ་གྲོངས་མཁན་ནི་མི་ངུན་ལ་ཐོ་རས་སྔ་ཏོག་ཚུགས་པ་སང་ད་རུང་ནང་མོ་ཡོད་ཟིག་ཚུགས་པ་ང་ལུས་ཤེས་པོ་ང་ཅི་ཟེར་དགོས་ཞུ་བསམ་མཁན་པོ་ཡོད་ཀྱག་ད། ཡང་འདུག་སྤི་སྐྱིད་ལ་ཅི་རྐྱེན་ངན་རེ་ཅི་བར་ཆད་རེ་ཡོངས་ཏེ་གྲོངས་ཏེ་ཐོ་རས་སྔ་ཏོག་ཁོ་མེད་མཁན་ཆ་རུ་བ་ལེ། འོ་ད་དེ་ན་ཙོགས་ལ་ང་ཏང་དེའོ་ཁེ་ཏེ་ན་ང་ཏི་ཀ་ཡོང་མི་ཉན་ཅེས་ཤིག་ཨིན་ནོག་ག་ཟེར་ན་དེའོ་ང་ཏང་ཟེར་ཤེས་ཤེས་མེད་ཀྱག་ལེ། འོ་ད་ཐོ་རས་སྔ་ཏོག་འོ་ང་ཏང་དག་ས་ག་རི་ཙམ་ཚོར་ད་ང་ཏང་ག་རི་བདུན་ནང་ཕེད་སོང་སྟེ་ན་བདུན་ནང་ཕེད་ཚུགས་པ་ང་100%་ང་འདུག་ཉན་ཅེས་ཁྱེད་རང་འདི་ཡོད་ད་ཟེར་ན་མེད་ཀྱག་ལེ། ང་ཏང་ཤི་ཅེས་པོ་མ་ན་དཀགས་པོ་ཚོར་ར་ནོག། འོ་ད་དེ་བོ་ཞིག་ན་གཟུགས་པོའི་དེ་བོ་ཞིག་ན་རྩེག་ཅི་དོང་ཞིག་ཅིག་འགགས་ཏེ་མ་འགྲུལ་ན་ཡ་ཤི། ང་ཏང་དབུགས་པོ་ཕི་ལོག་ག་བཏང་སྟེ་ནང་བ་ནན་མ་ཉན་ན་ཡ་ཤི། འོ་ད་དེ་ནི་ང་ཏང་ནང་འོ་སི་ལྷོ་མཆིན་པ་ད་ང་ཏང་དེ་ནི་མཁལ་མ་ཟེར་ར་ཙོགས་ད་སྙིང་ཟེར་ར་ཙོགས་དེ་ཚང་མའི་ནང་རྩ་ཙམ་ཞིག་ཡོད་ཀྱག། ཀླད་པ་འོ་ད་ང་ཏང་གཟུགས་པོའི་ནང་རྩ་ཙམ་ཞིག་དེ་ཚང་མའི་ནང་རྩ་ནན་འགག་ཆེ་ཡ་ཞིག་ཡ་མེན་ཧ་ལེ་འགག་ཆེ་ཡ་ཞིག་འགགས་ན་ཡ་ཤི། སོང་པ་སང་ན་འོ་ད་ཐོ་རས་སྔ་ཏོག་ཚུགས་པ་ང་མི་ཤི་ཟེར་ཅེས་སི་དབང་ནང་འོ་གདེང་ནང་འོ་དེ་གེ་རན་ཊི་ཁེ་ཏེ་ན་ང་ཏང་མེད་ཀྱག་ལེ། ད་མེད་ན་ འོ་ད་དག་ས་ཅི་ཅོ་ཉན་ཅེས་འདུག། ད་མ་ཤི་ལུས་ན་གལ་ཏེ་ཅི་ཤེས་ཅི་ཤེས་ཧེ། འོ་ད་མ་ཤི་འདུག་ན་ཤི་ན་ཤི་ཅ་ན་སོང་པ་སང་ན་འོ་ད་དག་ས་འོ་ད་ང་རང་གཞན་ཚང་མ་ལ་གནོད་པའི་ལས་ཤིག་ད་ནམ་ཡང་ཅོ་རྒྱུ་མི་འདུག་བསམ་མཁན་པོ་ང་ཏང་བསམ་བློ་འཁོར་དགོས་ཟེར་བ། ད་འོ་ན་རང་གཞན་ཚང་མ་གནོད་པའི་ལས་ཅི་འདུག། ང་ཞག་དང་ཅོ་མཁན་ནི་ལས་ཀུན་རང་གཞན་ཚང་མ་གནོད་པའི་ལས་ཨིན་ནོག་ག། ཧ་ལེ་ང་ཞག་དང་ཅོ་མཁན་ནི་ལས་ཀུན་རང་གཞན་ཚང་མ་ཕན་པའི་ལས་ཤིག་ཨིན་ནོག་ག། འོ་ད་རང་ན་རང་བརྟག་དཔྱད་བཅོས། ཨིན་ན་སུ་ཡིན་ངེ་ཅང་གྲོང་པའི་ནང་བཞུགས་མཁན་ང་ཏང་མང་པོ་ཞིག་གིས་འོ་རང་ཕྲུ་གུ་སྐྱོང་དགོས་ས་ནོག། ཞིང་ཁང་པ་ལྟ་དགོས་ས་ནོག། འོ་ན་ནང་ཅ་ལག་ནང་དེ་ཚང་མ་འོ་ད་ངེ་ཅང་ལས་ཁུངས་ང་སྐྱོད་མཁན་ཅིག་ཨིན་ན་ལས་ཁུངས་ཀྱི་ཕྱག་ལས་ནང་དེ་ཚང་མ་མཛད་ད་ནོག། མཛད་དགོས་ས་ནོག། ཨིན་ན་ཀྱང་དེ་ཚང་མ་ནམ་སང་ཅི་ཞིག་མཛད་དེ་ནང་ག་བོ་ཞིག། སློབ་གྲྭའི་དགེ་རྒན་ཅིག་ཨིན་ན་དགེ་རྒན་ནི་ཕྱག་ལས་མཛད་དེ་འགྲོ། ཡང་ལས་ཁུངས་ཅིག་ཨིན་ན་ལས་ཁུངས་ཀྱི་ཕྱག་ལས་མཛད་དེ་འགྲོ། ཞིང་པ་ཞིག་ཨིན་ན་ཞིང་ངི་ཀ་ལས་ཅོ་འགྲོ། འོ་ད་དེ་ན་ཙོགས་ལ་ང་ཏང་ཡང་ནང་ཁང་པའི་རྩིག་མཁན་འདི་ཟུག་ལ་ཞིག་ན་ཁོ་རང་ཁང་རང་ན་ས་རེ་རེ་ཀ་སོང་སྟེ་ལས་ཅོ་ཅ་རེ་ཡོད་ཀྱག་ད། འོ་དེ་ཅོ་ཙ་ན་འོ་གོ་མེ་ཀ་བསམ་བློ་ཁུར་ཕྱོགས་པོ་ངས་ག་ཟུག་ཞིག་འདུག། དེ་ཙ་ན་ངས་ཁ་ན་སྤེ་ར་ཟེར་ཙ་ན་གནོད་འདུག་ག་ཕན་འདུག་གཞན་ལ། འོ་ངས་གཟུགས་པོ་བཀོལ་ཏེ་ལས་ཤིག་ཅོ་ཙ་ན་གཞན་ལ་ཕན་འདུག་ག་གནོད་འདུག། འོ་ད་ང་ཏང་དགེ་བ་ཟེར་ན་ཡང་ཚོགས་ཟེར་ན་ཡང་བསོད་ནམས་ཟེར་ན་ཡང་ང་ཏང་རང་ངི་སྔ་ཐོག་ན་ཕི་ཐོག་ཚགས་པའི་རང་ངི་བྱེད་སྒོ་རྣམ་གསུམ་ཅི་ཞིག་ཡོད་ན་ཡང་འོ་དེ་ནང་འོ་ད་རང་གཞན་ཚང་མ་ལ་ཕན་པའི་ལས་ཤིག་ནས་མཉམ་པོ་འགྲུལ་ཉན་ཡོད་ན་ནི། དགེ་བ་ཡིན་ཀྱག། རང་གཞན་ཚང་མ་ལ་གནོད་པའི་ལས་ཤིག་ཡིན་ན་སྐྱལ་ཡོད་ན་ནི་སྡིག་པ་ཡིན་ཀྱག། འོ་ད་སོང་པ་སང་ན་རང་ན་རང་ཡིན་ཧ་ལེ། ད་དེ་མི་ཡ་ཟེར་དགོས་ཤག། རང་ན་རང་བསམ་བློ་བཏང་སྟེ་འོ་ད་བརྟག་དཔྱད་བཅོ་ཅིག། འོ་ད་དེ་ནས་བདེན་པའི་རང་འོ་ད་ང་དག་ས་ཚུགས་པ་མ་ཤི་ཡ་ལུས་མིའི་ལུས་རྟེན་བཟང་པོ་ཐོབ་ཅེས་པོའང་སྐལ་པ་བཟང་། དག་ས་ཚུགས་པ་དེ་རིང་ཚུགས་པ་མ་ཤི་ཡ་ལུས་ས་པོའང་བསོད་ནམས་ཆེ། འོ་ད་ཡོང་ཅེས་ཅན་ནི་ད་རུང་མི་ཚེ་ཙམ་ཞིག་ལུས་ནང་དེ་ནང་འོ་ད་རང་གཞན་ཚང་མ་ལ་ཕན་པའི་ད་བདེན་པའི་རང་ཕན་པའི་ལས་པོ་ཅི་འདུག་ཟེར་ན། འོ་ད་རང་གཞན་ཚང་མ་འོ་ད་ང་ཏང་ལུས་ངག་ཡིད་གསུམ་པོ་བདེ་མོ་བཅོས་ཏེ་བཀོལ་ཉན་ན་འོ་ད་ཕན་པའི་ལས་ཡིན་ནོག། རང་ཕྲུ་གུའི་དོན་དག་བཀོལ་ནའང་ཕན་པའི་ལས་ཡིན་ནོག། རང་ཡང་དོན་དག་བཀོལ་ནའང་ཕན་པའི་ལས་ཡིན་ནོག། གཞན་ནི་དོན་དག་བཀོལ་ནའང་ཕན་པའི་ལས་ཡིན་ནོག། ད་ང་ཏང་མང་པོ་ཞིག་གིས་དོ་བཅོ་བ་མེད་ཀྱག་ལེ། འོ་གཟུགས་པོའི་སྒོ་ན་འོ་ད་ང་ཏང་ཨེ་ནི་ང་ཏང་མི་ཟེར་མཁན་པོ་ཕྱོགས་གཅིག་ན་མི་དྲག་པོ་ཡིན་ཟེར་ནོག། ཕྱོགས་གཅིག་ན་མིའི་སྡུག་བསྔལ་ཐེབས་པ་མང་པོ་འདུག་ཨ་ལེ། འོ་དུད་འགྲོ་ངུན་ལ་ང་སང་ཁོ་མིང་ཆེ་ཆགས། ང་སང་ཁོ་ཕྱུག་ག་ཆགས། ང་ས་ཀྱད་ད་སང་ཁོ་ས་ཀྱད་མང་ང་འབྱོར་རོག། ཨི་ཟུག་ཟེར་ཏེ་ཁོ་ཕྲག་དོག་འབྱོར་ཕྲག་དོག་སེམས་བསམ་བློ་ཁོ་རང་འཁོར་ར་མི་འདུག་ག་ལེ། ང་ཏང་ང་ཁྱིམ་མཚེས་པོ་ལ་ཅི་དང་འབྱོར་རན་པོ་ཅིག་ཡང་ང་ཏང་ང་སྐྱིད་པོ་མ་ཡོང་མཁན་བཅོས་ཏེ་ཡང་སྡུག་བསྔལ་ཐེབས་པ་ཨི་ཟུག་མང་པོ་ཡོང་ཅེས་འདུག་ག། འོ་ད་ལས་ཁུངས་ཅིག་ཡིན་ན་ལས་ཅོ་མཁན་ཅིག་ཡིན་ན་ཁོ་ཨ་ཏན་ཁ་མང་ང་འདུག། ང་ད་ཡང་དེ་བ་སེམས་ཕམ་སོང་སྟེ་ཡང་སྡུག་བསྔལ་ཅིག་ལེན་ཉན་འདུག། ནེ་ན་ནོག་ང་ཏང་། ང་ནང་ཁོ་གཉིས་ཀ་མཉམ་པོ་ཡིན། ད་ཡང་ཁོ་མིང་ཆེན་མོ་སོང་སྟེ་ཁོ་དྲག་སོང་སྟེ་ཁོ་ཨ་ཟུག་སོང་སྟེ་ཡང་དེ་བ་ཕྲག་དོག་ལོངས་ཏེ་ཡང་དེ་ཀ་ན་ཡང་སེམས་ནང་ལ་སྡུག་བསྔལ་མང་པོ་ཅིག་ཡོང་ང་ནོག། འོ་ད་དེ་རིང་ང་ཏང་དང་དེ་རིང་ང་པོ་ལི་ཊིགས་རྩེ་མཁན་ངུན་ཡང་མིན་ན་འོ་དེ་ལས་ཅོ་མཁན་ངུན་ནི་འོ་ང་ཞེ་ཨ་ཟུག་པོ་ག་ཕྱོགས་པ་སང་ཨ་ངོ་སི་ཕྱོགས་པོ་མང་ང་དྲག་སོང་། ད་དེ་དོན་དག་ཅི་ཅོ་དགོས་ཤེས་ནི་སྤེ་ར་བཙོག་པོ་ཟེར་དགོས་ཤ་མེད་ན་ཧེ། ལས་འགུལ་བཙོག་པོ་བརྩམ་དགོས་ཤ་མེད་ན་ཧེ། འོ་དེ་ནི་ཇུས་ངན་པ་ལྡིང་དགོས་ཤ་མེད་ན་ཧེ་བསམ་སྟེ་ད་མི་འདྲ་མི་འདྲ་ད་བཀོལ་དགོས་མེད་ཅེས་མ་གཏོགས་ཡོད་ཚད་ཐམས་ཅད་མི་བཀོལ་ཏེ་ཅོ་ཉན་ཅེས་འདུག་ག། རང་ངི་ཅོ་ཉན་ཅེས་འདུག་ག། སྤེ་ར་ཟེར་ཏེ་ཅོ་ཉན་ཅེས་འདུག་ག། ཁྱབ་བསྒྲགས་ཅོས་ཏེ་ཅོ་ཉན་ཅེས་འདུག་ག། གཞན་ཕབ་ཅེས། ད་བསམ་བློ་ཀུན་སློང་པོ་ཅི་ནོག། ང་དེ་ཚོགས་པའི་ནང་ང་ཞེ་དེ་ཐོབ་ན་ང་པེ་ནེ་རྒྱལ་ལ་ཡོང་ཅེས། ང་ལ་གོ་སྐབས་རྒྱལ་ལ་ཐོབ་ཅེས་ནོག། འོ་ཕག་སུབ་ཟ་ཅེས་སི་གོ་སྐབས་རྒྱལ་ལ་ཐོབ་ཅེས་ནོག། འཕྲོག་བཅོམ་ཅོ་ཅེས་སི་གོ་སྐབས་རྒྱལ་ལ་ཐོབ་ཅེས་ནོག། ང་མིང་ཆེན་མོ་ཡོང་ཅེས་ནོག། ང་གཅིག་ཡོང་ཅེས་ནོག་བསམ་སྟེ་འོ་དེ་སྐོར་ལ་རྐྱང་བསམ་བློ་བཏང་ཅིག་ང་ཏང་འགྲུལ་ལིན་ཅིག་བཏང་ནོག། འོ་ད་ཡང་ངེ་ཞང་མང་པོ་ཞིག་གིས་ད་དེ་ངེ་ཞང་རབ་བྱུང་རེ་གྲྭ་པ་རེ་དགེ་སློང་དགེ་བཤེས་རེ་ཅི་དང་རེ་ད་དེ་ཚང་མ་འགྲུལ་ཉན་ཡོད་ཀྱག་པ། ང་ཞ་ཁྱིམ་པ་མགོ་ནག་པ་དེ་ཚང་མ་ག་ན་འགྲུལ་ཉན་ནོག་ཆོས་ནང་བཞིན་ཅིག་ཨི་ཟུག་ཟེར་མཁན་ན་མང་པོ་ཡོང་འདུག་ཨ་ལེ། འོ་ད་དེ་ཡོང་ཡོད་ན་ང་ཏང་ཁྱིམ་པ་ཡིན་ནའང་འདྲ། མགོ་ནག་ཡིན་ནའང་འདྲ། མགོ་དཀར་ཡིན་ནའང་འདྲ། མགོ་རིལ་ཡིན་ནའང་འདྲ། སྐྲ་ཡོད་མཁན་ཡིན་ནའང་འདྲ། ཞག་ཞིག་ན་ཤི་ཅེས་པོ་ལ་ནི་ཅང་ཁྱད་པར་མི་ནུག། ཤི་སྟེ་སྟིང་ན་རང་ང་བག་ཆགས་བཟང་པོ་ཞིག་ཡོད་ན་ནི་དེས་ཕན་ཅེས་པོ་ལ་ནི་ཚང་མ་ཙོགས་འདུག། སྡུག་བསྔལ་དང་སྡིག་པ་དང་མི་དགེ་བ་སྣ་ཚོགས་ཤིག་བསགས་ཏེ་ནི་ངན་སོང་གསུམ་མི་ནང་ཆ་ཅེས་པོ་ནི་ཚང་མ་ཙོགས་འདུག། འོ་ད་སོང་པ་སང་ན་རང་ནང་རང་ཨིན་ཧ་ལེ། འོ་རང་ནང་རང་ཨིན་ཞེ་སྐུལ་བཏབ་སྟེ་རང་ནང་རང་སྐུལ་མ་བཅོས་ཏེ་རང་ནང་རང་ལམ་ངན་པའི་ནང་ཆ་མ་བཅུག་ག་རང་ནང་རང་དགེ་བའི་ཕྱོགས་སུ་ལས་བཟང་པོའི་ནང་ཁྱོང་ཉན་ཅེས་པོ་སུའི་ལས་ཁྱོང་ཅེས་པོ་སུའི་ལས་ཀ་ཡིན་ཀྱག་ཟེར་ན་ང་ཏང་རང་ལས་ཀ་ཡིན་ཀྱག། རང་ཕྲུ་གུ་ནས་སང་ང་ཏང་ལམ་རྡེ་མོའི་ཀ་ན་ཁྲིད་ཉན་ན་མ་ནོག་རང་མ་ཅོ་ན། འོ་རང་ཕྲུ་གུ་ལ་སྐྱེ་བ་ཤི་དེ་ན་ངན་སོང་ལ་བཀག་ཉན་ན་མ་ནོག། ཡིན་ན་སུས་ང་ཏང་མི་ཀུན་གྲོངས་ཏེ་སྟིང་ན་ང་ཏང་སྐ་སྐུ་རིམ་ཅོ་ཅས་ད་ཞབས་ང་ཏང་ཆོ་ག་བཏང་ཅས་ཅི་དང་མང་པོ་ཅོ་ནོག་ད། ཡིན་ན་རང་སྡུག་སྡུག་པའི་ཀ་ཅོ་མཁན་ཙོགས་མ་ན་སུ་གཅིག་ལ་ཅོ་ཉན་ཅས་མེད་ཀྱག། བདག་ཉིད་བདག་གི་མགོན་ཡིན་ནི། གཞན་ནི་སུ་ཞིག་མགོན་དུ་འགྱུར། སངས་རྒྱས་བཅོམ་ལྡན་འདས་དང་གསུངས་སུ་བ་ལེ། འོ་དེ་ནས་ཀ་ན་ཀ་ཟ། ང་ཏང་དུས་རྒྱུན་ན་བསམ་པ་བཟང་ན་ས་དང་ལམ་ཡང་བཟང་། བསམ་པ་ངན་ན་ས་དང་ལམ་ཡང་ངན། ཐམས་ཅད་བསམ་པ་དག་ལ་རག་ལས་པས་གསུངས་སུ་འདུག་བ་ལེ། འོ་གསུངས་པ་སང་ན་རང་ང་ཏང་རང་སྐྱོབ་མཁན་པོ་ང་ཏང་རང་ཡིན་ཀྱག་མ་གཏོགས་གཞན་སུ་གཅིག་ག་སྐྱོབ་ཅས་སི་གོ་སྐབས་ཡོད་མེད་ཀྱག། འོ་གསུངས་པ་སང་ན་ད་ང་ཏང་མི་ཚེ་ནང་ཧ་ལེ་ད་བདེན་པའི་རང་འོ་ད་རང་ན་རང་བརྟག་དཔྱད་བཅོས་ཏེ་འོ་ད་དེ་ན་རང་གཞན་ཚང་མ་ལ་ཕན་ཆ་ཞིག་ཚེ་འདི་ཕྱི་ཚང་མ་ལ་ཕན་ཆ་ཞིག་ང་ཟེར་མཁན་པོ་དག་ས་འདི་སྐྱེ་བ་གཅིག་པའི་ང་མེན་པ་སྐྱེ་བ་ད་རུང་བརྒྱ་ཕྲག་མང་པོ་ཆ་དགོས་ཤེས་པ་སང་ན་དེ་ཚང་མ་ལ་གནོད་པའི་ལས་ཤིག་ད་ང་རྩ་བ་ཉིད་ན་མི་ཅོ་བསམ་སྟེ། ད་དེ་མ་ཅོ་ན། དེ་ཅོ་ཅས་པོ་ག་ན་ཡོད་ཀྱག་ཟེར་ན་མི་ཚེ་ཚེ་འདི་ཀ་ད་ང་ཏང་མི་ལུས་ཐོབ་དག་ས་སྐྱིད་ཐག་ཆོད་ཡོད་ཀྱག། ཐོ་རས་ཅི་ཤེས་ཅི་ཤེས་འདི་ཀ་ན་ཤི་དེ་ན་དམྱལ་བ་ཡི་དྭགས་དུད་འགྲོའི་ནང་སྐྱེས་ན་དེ་སུས་བསགས་ཀྱག། ང་ཏང་རང་ཡང་བསགས་ཀྱག། མི་གཞན་ཅིག་ང་ཏང་ག་ཟུག་དགྲ་བོ་བཙོག་པོ་ཞིག་ཡིན་ན་ཁོས་ང་ཏང་དམྱལ་བའི་ནང་ཁྲིད་ཉན་ན་མ་ནོག། ཡི་དྭགས་ནང་ཁྱེར་ཉན་ན་མ་ནོག། དུད་འགྲོའི་ནང་ཁྱེར་ཉན་ན་མ་ནོག། ང་ཏང་དམྱལ་བའི་ནང་ཁྱེར་མཁན་པོ་སུ་ཡིན་ཀྱག་ཟེར་ན་ང་ཏང་རང་ཡིན་ཀྱག། ང་ཏང་རང་སྡུག་མ་ཚུགས་ས་བསམ་བློ་ངན་པ་འདྲ་མི་འདྲ་དང་འོ་སྤེ་ར་ངན་པ་འདྲ་མི་འདྲ་ཟེར། ལུས་ཀྱི་སྒོ་ན་བྱ་བ་སྤྱོད་པ་ངན་པ་འདྲ་མི་འདྲ་མང་པོ་བཅོས་པ་སང་ན་འོ་དེ་དབང་གིས་ཐོ་རས་ང་ཏང་ངན་སོང་གསུམ་མ་ཁྲིད་དེ་ཁྱེར་ཡོད་ཀྱག། སོང་པ་སང་ན་ང་འོ་ངན་སོང་གསུམ་མ་ཁྱེར་ན་ང་རང་རང་ཁྱེར་ཅེས་ཡིན་ཅེས་འདུག་ཟེར་མཁན་པོ་ཁྱེར་ན་ང་ཏང་རང་ན་རང་ཧ་གོ་དགོས་ཟེར་ནོག། ད་འོ་ན་དེ་ལ་བཀག་ཉན་ན་ཅི་ཅོ་དགོས་འདུག་ཟེར་ན་ང་སྐྱེ་བ་སྟིང་མ་ན་ངན་སོང་གསུམ་མ་ང་རང་ཡང་སྐྱོ་ང་རང་ཡང་ཁེ་བཟང་པོ་དང་ང་རང་ཡང་མ་ནེན་ན་ད་ང་བདེན་པ་མི་ཐབས་ཤག་ཡིན་ནོག་བསམ་མཁན་པོ་ང་རང་རང་ལ་གོ་སོང་ན་འོ་ད་དེ་ཀ་ན་ང་ཏང་སྡིག་པ་མི་དགེ་བའི་ལས་བསགས་མེད་ཀྱག། དགེ་བའི་ལས་བསགས་ཡོད་ཀྱག། ད་དོན་དག་ག་རྒྱལ་སྲས་བྱང་ཆུབ་སེམས་དཔའ་ཀུན་བདེན་པ་བདེན་པ་རང་ཚོགས་བསགས་སྒྲིབ་སྦྱང་མཛད་དེ་སློབ་སྦྱོང་མཛད་དེ་ལམ་མཐོན་པོ་ཕེབས་ཤེས་པོ་ཁོང་ག་ཐུགས་བསམ་པོ་ཁྱེར་ཏེ་ན་ག་ཟུག་ཞིག་ཁོང་འགྲོ་བ་སེམས་ཅན་མ་ནམ་མཁའི་མཐའ་དང་མཉམ་པའི་སེམས་ཅན་གྱི་དོན་འབའ་ཞིག་ཅོ་ཨ་ནོག། ད་འོ་དེ་ཡང་ཅོས་ཏེ་ཅོས་ཏེ་མཐའ་མའི་གྲུབ་འབྲས་པོ་སུ་ཨ་སྨིན་ནེད་ཀྱག་ཟེར་ན་ཁོང་རང་ཨ་སྨིན་ནེད་ཀྱག། འགྲོ་བ་སེམས་ཅན་ལ་ཡང་སྨིན་ནེད་ད་སྨིན་ད་སྨིན་ན་ནོག། ད་གཙོ་བོ་ཁྱེར་ཏེ་ན་ཁོང་རང་འོ་སོང་པ་ས་ཁོང་གི་བསམ་བློ་བཏང་སྟངས་པོ་ཁྱེར་ཏེ་ན་བདེན་པའི་མིའི་བསམ་བློ་བཏང་ཅེས་པིན་ཀྱག། དཔེར་ན་ང་ཏང་བླ་མ་མཆོད་པའི་ནང་གསུངས་སེ་འདུག་བ་ལེ། རང་ཉིད་གཅེས་འཛིན་རྒུད་པ་ཀུན་གྱི་སྒོ། མ་རྣམས་གཅེས་འཛིན་ཡོན་ཏན་ཀུན་གྱི་གཞི་གསུངས་སེ་འདུག་བ། འོ་རང་ཉིད་གཅེས་འཛིན་རྒུད་པ་ཀུན་གྱི་སྒོ་ཟེར་པོ་ཅིག་རང་གཅེས་པོ་འཛིན་པའི་གཅེས་པོ་རང་རང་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 དང་ངེ་ངེ་ངེ་ཟེར་པོ་འོ་དེ་ཚང་མ་ཁྱེར་ཏེ་ན་སྡུག་བསྔལ་མ་འགྲིག་པ་མ་བཀྲ་མི་ཤིས་པ་ཡོང་ཅེས་ཚང་མའི་སྒོ་འོ་དེ་ཡོད་ནོག་གསུངས་སེ་འདུག་བ། རང་གཅེས་འཛིན་པོ། འོ་ད་ཡོན་ཏན་ཚང་མ་ཧ་ལས་བཟང་པོའི་རིགས་རྒྱལ་ལའི་རིགས་རྒྱལ་ལ་ཡོང་ཅེས་ཚང་མ་ཁྱེར་ན་ཅི་ནོག་ཟེར་ན་མ་རྣམས་གཅེས་འཛིན་ཡོན་ཏན་ཀུན་གྱི་གཞི། མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་གཅེས་པར་འཛིན་པའམ་བརྩེ་བས་བསྐྱངས་ཏེ་ཁོང་ང་ཕན་ཐོགས་ཅོ་ཅེས་པོ་ཁྱེར་ན་ཡོན་ཏན་ཚང་མའི་འབྱུང་གནས་པོ་འོ་དེ་ཡིན་གསུངས་སེ་འདུག་བ་ལེ། དེ་ན་ཚོ་ལ་མདོར་ན་བྱིས་པ་རང་དོན་ཁོ་ན་དང་། ཐུབ་དབང་གཞན་དོན་འབའ་ཞིག་མཛད་པ་ཡིས། ང་ཏང་ཚང་མ་དག་ས་ཚུགས་པ་འཁོར་བའི་ནང་ང་འཁོར་རེ་འདུག་ཅེས་པོ་རང་དོན་རྐྱང་ང་རང་རང་ང་རང་རང་རང་ང་དང་ངའི་ཟེར་ཅིག་འོ་དེ་རྐྱང་ཟིན་འདུག་པ་སང་ད་རུང་ཡང་འཁོར་བའི་ནང་ང་འཁོར་རེ་འདུག་ཟེར། སངས་རྒྱས་བཅོམ་ལྡན་འདས་འོ་གཞན་དོན་རྐྱང་མཛད་པ་སང་ན་འོ་སངས་རྒྱས་སི་གོ་འཕང་ཐོབ་ཀྱག། འོ་གསུངས་པ་སང་ན་ད་ཅི་གསུངས། ཐུབ་དབང་གཞན་དོན་འབའ་ཞིག་མཛད་པ་ཡིན། ཐུབ་པའི་དབང་པོས་གཞན་དོན་འབའ་ཞིག་མཛད་ན་ཐུབ་པའི་དབང་པོའི་གོ་འཕང་ཐོབ་ཀྱག། རྒྱལ་སྲས་བྱང་ཆུབ་སེམས་དཔའ་ངོ་ལ་བྱང་ཆུབ་ཀྱི་སེམས་ག་ཟུག་སྐྱེས་ཀྱག། གཞན་ཁོ་ན་བསམས་ཏེ་གཞན་ཁོ་ནའི་དོན་བཅོས་ཏེ་འོ་བྱང་ཆུབ་ཀྱི་སེམས་སྐྱེས་ཀྱག། ང་ཏང་རང་ཁོ་ན་བསམ་བློ་བཏང་ཅིག་རང་ཁོ་ནའི་དོན་བཅོས་པ་སང་ན་ཡང་འཁོར་བ་ཡང་ངན་སོང་ཡང་དམྱལ་བ་ཡང་ཡི་དྭགས་ཡང་དུད་འགྲོ་དེ་ནས་ནང་འཁོར་རིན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 ་ལུས་ཏེ། སྔར་ང་ཏང་གསུང་ཅེས་ཤིག་ཡོང་འདུག་ག་ལེ། ཧ་ལེ། དང་པོ་ང་གཉིས་འདྲ་འདྲ་ཡིན་པ་ལ། འོ་གོ་མ་ང་ཏང་གཉིས་ཀ་ཙོགས་ཡོད་པིན་ན་ཟེར། ཁྱོད་ནི་བརྩོན་འགྲུས་དབང་གིས་རྫོགས་སངས་རྒྱས། འོ་ཁྱོད་རང་ནི་བརྩོན་འགྲུས་བཅོས། འོ་ཆོས་བཅོས། དགེ་བ་བསགས། རྫོགས་པའི་སངས་རྒྱས་ཀྱི་གོ་འཕང་ཐོབ། ང་ནི་ལེ་ལོའི་དབང་གིས་འཁོར་བ་འཁྱམས། འོ་ད་ང་ཏང་ལེ་ལོའི་དབང་དེ་ནས་ཕྲག་དོག་གི་དབང་གིས་ཞེ་སྡང་གི་དབང་གིས་རང་གཅེས་འཛིན་གྱི་དབང་གིས་འཁོར་བའི་ནང་འཁྱམས་ཡིན་ཅིག་འདུག་སྟེ་ཡོད། ད་ནི་ང་ཡིས་ཁྱོད་ལ་ཕྱག་འཚལ་ལོ། འོ་སོང་པ་སང་ན་འོ་ད་ང་ཏང་ཚང་མས་འོ་ད་དུས་དང་རྣམ་པ་ཀུན་ཏུ་འོ་ད་བསམ་བློ་འོ་ཟུག་ཞིག་བཏང་སྟེ་འོ་ད་ང་ཏང་ཆོས་སློབ་སྦྱོང་བཅོས་ནའང་འདྲ། འོ་སོ་དེ་ནས་ང་ཏང་ཁ་འདོན་དགེ་སྦྱོར་ཅིག་བཅོས་ན་ཡང་འདྲ། འོ་སྒོམ་ཉམས་ལེན་ཅིག་བཅོས་ན་ཡང་འདྲ། འོ་ཕྱག་དང་མཆོད་པ་ཡོན་ཆབ་མཆོད་མེ་ཞིག་ཕུལ་ལེ་ནའང་འདྲ། འོ་ད་བསམ་བློ་འོ་ཟུག་ཞིག་བཏང་སྟེ་དེ་ནས་ང་ཏང་ཉི་མ་གཅིག་བུད་ཉི་མ་གཉིས་བུད་ཉི་མ་གསུམ་བུད་བདུན་ཕྲག་གཅིག་བུད་ཟླ་བ་གཅིག་བུད་ལོ་གཅིག་བུད་དང་པོ་ཅིག་མི་ཚེ་ཚང་མ་དོན་དང་ལྡན་པ་ཞིག་དང་གོ་ཆོད་པ་ཞིག་དང་ཡང་དག་པ་ན་འོ་ཟུག་གི་སླེབས་ཡོད་ཀྱག་མ་གཏོགས་ང་ཏང་འདུག་སྤུས་སྐྱིལ་ཅིག་ག་དག་ས་རང་ང་ཏང་སེམས་ལ་འགྱུར་བ་ཐེབས་བཏང་ཆ་ཞིག་དག་ས་རང་ཚོགས་བསགས་སྒྲིབ་སྦྱང་མ་རྒྱ་ཆེན་མོ་ཞིག་བཅོ་ཉན་ཆ་ང་ཏང་སུ་ལའང་མེད་ཀྱག། དག་ས་ཚུགས་པའང་མ་བྱུང་ཀྱག། མ་འོངས་པ་ནའང་འབྱུང་ཆ་མེད་ཀྱག། འོ་སོང་པ་སང་ན་འོ་ད་དེ་རིང་ངས་ཨི་ཀ་ཉེ་ཞ་ཚང་མ་འོ་ད་སྤྱི་ཡོངས་ཀྱི་ཧ་ལས་ང་ཏང་ཨིན་ན་ཟུག་གི་ད་བསམ་བློ་བཏང་སྟངས་སྐོར་ལ་ཙ་པིག་མདོར་བསྡུས་ཤིག་ཞུས་ཏེ་དེ་ནས་ཚང་མ་ལ་ཐུགས་རྗེ་ཆེ།